າຍດີ ແລະ ສະຫວັດດີຄ່ະ ພໍ່ແມ່ພີ່ນ້ອງເບິດທຸກຄົນເນາະ. ຄລິບນີ້ສາວນຸດກໍພາທຸກຄົນມາຢູ່ທີ່ສະຖານີລາດພ້າວນັ້ນເອງເນາະທຸກຄົນ. ມື້ນີ້ກໍເດີນທາງໄປລາວເນາະທຸກຄົນ. ໂດຍມື້ນີ້ສາວນຸດກໍນັ່ງລົດໄຟຈາກສະຖານີບາງໄຜ່ເນາະ ເຊິ່ງເປັນລົດໃຕ້ດິນມາລົງຢູ່ສະຖານີລາດພ້າວເນາະ. ມື້ນີ້ສາວນຸດກໍເດີນທາງມາເຮັດບັດ MOU ນັ້ນເອງ ເຊິ່ງຈະເດີນທາງໄປລາວເນາະ. ບັດ MOU ໃນຄັ້ງນີ້ຂອງສາວນຸດກໍຄືຈະໄດ້ຢູ່ບັດທຳງານເນາະ ຢູ່ໄດ້ 2 ປີເນາະຈ້າ. ໂດຍໃນມື້ນີ້ເນາະ ສາວນຸດກໍໄດ້ມາຕໍ່ລົດຢູ່ສະຖານີລາດພ້າວນັ້ນເອງ ເຊິ່ງນຸດຂຶ້ນມາຊັ້ນເທິງເນາະ ຊັ້ນ 4 ເພື່ອທີ່ຈະແບບຂຶ້ນໄປລົດໄຟສາຍສີເຫຼືອງເນາະ ເຊິ່ງເປັນຄັ້ງແລກຂອງສາວນຸດທີ່ວ່າໄດ້ນັ່ງລົດໄຟສາຍສີເຫຼືອງເນາະທຸກຄົນ. ເຊິ່ງບໍລິສັດທີ່ນຸດເຮັດບັດ MOU ກັບເພິ່ນເນາະ ຫຼືວ່າຈະເດີນທາງໄປສະແຕັມວີຊາທາງຝັ່ງລາວເນາະ ແລ້ວກະກັບມາອົບຮົມຢູ່ໜອງຄາຍເນາະ. ມື້ນີ້ກໍຖືວ່າເປັນການເດີນທາງທີ່ວ່າສາວນຸດເປັນຄັ້ງແລກ ຄືການເດີນທາງນຳລົດໄຟສາຍສີເຫຼືອງ ແລ້ວກະເດີນທາງໄປເຮັດບັດ MOU ເນາະ ທາງບໍລິສັດເພິ່ນທີ່ສາວນຸດແລ່ນເຮັດນຳເພິ່ນເນາະຈ້າ. ເຊິ່ງໃນມື້ນີ້ເພິ່ນກໍນັດທຸກຄົນທີ່ເຮັດນຳເຂົາເຈົ້າເນາະ ເຮັດບັດແຮງງານ ຫຼືວ່າເຮັດບັດອັນ MOU ເນາະ ໃນໄລຍະ 2 ປີຫັ້ນນະທຸກຄົນ. ເພິ່ນກໍນັດທຸກຄົນໄປເຈີທີ່ບໍລິສັດເພິ່ນເນາະ ເພື່ອຈະນັ່ງລົດບັສຂ້າມໄປລາວນັ້ນເອງເນາະ. ໂດຍໃນມື້ນີ້ເນາະ ສາວນຸດກໍນັ່ງລົດຈາກສະຖານີບາງໄຜ່ເນາະທຸກຄົນ ແລ້ວກໍມາລົງຢູ່ສະຖານີລາດພ້າວ ແລ້ວສາວນຸດກໍມາຕໍ່ລົດສາຍສີເຫຼືອງຢູ່ລາດພ້າວເນາະ ໄປລົງຢູ່ສະຖານີສີອຸດົມເນາະຈ້າທຸກຄົນ. ຊຶ່ງເປັນຄັ້ງແລກຂອງສາວນຸດເລີຍທີ່ວ່າເດີນທາງນຳລົດໄຟສາຍສີເຫຼືອງເນາະ ເພາະວ່າສາວນຸດຈະເດີນທາງໄປໃນບໍລິສັດທີ່ວ່າສາວນຸດແລ່ນເຮັດບັດນຳເພິ່ນເນາະຈ້າ ແລ້ວກະຢູ່ໃກ້ໆກັບສະຖານີສີອຸດົມເນາະຈ້າທຸກຄົນ ແຖວອຸດົມສຸກ 60 ເນາະ ທີ່ສາວນຸດຈະໄປໃນມື້ນີ້. ດຽວໃນການເດີນທາງ ດຽວສາວນຸດຈະຖ່າຍບັນຍາກາດໃຫ້ເບິ່ງເນາະວ່າ ຂັ້ນຕອນໃນການເຮັດບັດເຮັດມີຫຍັງແດ່ເນາະຈ້າ. ຕອນນີ້ສາວນຸດກໍເດີນທາງມາຮອດສະຖານີສີອຸດົມເນາະທຸກຄົນ. ຕອນນີ້ເນາະກໍກຳລັງເດີນທາງໄປບໍລິສັດ ຫຼືວ່າສຳນັກງານທີ່ວ່ານ້ອງຈະໄປເຮັດບັດ MOU ເນາະ ນຳບໍລິສັດນີ້. ຊຶ່ງມື້ນີ້ຕອນແລງເນາະ ປະມານ 5 ໂມງແລງ ຊຶ່ງເພິ່ນຈະພາທຸກຄົນທີ່ວ່າມາເຮັດບັດ MOU ນຳເພິ່ນເນາະ ຂ້າມໄປຝັ່ງລາວ ເພື່ອຈະໄປເອົາເອກະສານ ຫຼືວ່າບັດ MOU ຫຼືວ່າບັດອັນຂໍອະນຸຍາດທຳງານນັ້ນແຫຼະເນາະ ຢູ່ຝັ່ງລາວເນາະ. ສາວນຸດກໍບໍ່ເຄີຍມາຈັກເທື່ອເນາະທຸກຄົນ. ເທື່ອນີ້ກໍເປັນເທື່ອແລກຂອງນ້ອງທີ່ວ່າເດີນທາງຕັ້ງແຕ່ສະຖານີບາງໄຜ່ເນາະທຸກຄົນ, ຕັ້ງແຕ່ສະຖານີບາງໄຜ່ຈົນມາຮອດສະຖານີລາດພ້າວ ແລ້ວກໍມາຕໍ່ລົດອີກທຸກຄົນ, ມາຕໍ່ລົດຢູ່ລາດພ້າວເນາະ ສາຍສີເຫຼືອງເນາະ ແລ້ວກໍມາລົງຢູ່ສະຖານີສີອຸດົມເນາະຈ້າທຸກຄົນ. ຕອນນີ້ນ້ອງກໍມາຮອດສະຖານີແລ້ວ ສາວນຸດກໍບໍ່ຮູ້ວ່າຊິໄປສຳນັກງານອັນທີ່ບໍລິສັດທີ່ນ້ອງແລ່ນເຮັດເອກະສານນຳເພິ່ນເນາະ ໄປຈັ່ງໃດຍັງບໍ່ຮູ້ຢູ່. ຖ້າມີວິນມໍໄຊກໍຈະນັ່ງວິນມໍໄຊໄປເອົາເນາະ ເພາະວ່າຕອນນີ້ກໍປະມານ 4 ໂມງແລ້ວ ລົດກໍເລີ່ມຕິດແລ້ວທຸກຄົນ. ດຽວນ້ອງຊິຫາທາງໄປຈັ່ງໃດ. ມີວິນມໍໄຊຢູ່ພີ່ນ້ອງ, ດຽວສາວນຸດຈະໄປຖາມເຂົາເຈົ້າເນາະວ່າໄປອຸດົມສຸກຄ່າລົດຈັກບາດເນາະທຸກຄົນ. ສາວນຸດກໍເດີນທາງມາຮອດແລ້ວທຸກຄົນ. ບໍລິສັດຂອງເພິ່ນເນາະ ຮອດແລ້ວທຸກຄົນ. ດຽວສາວນຸດຈະເຂົ້າໄປທາງໃນເນາະ ເພາະວ່າຕອນນີ້ກໍປະມານ 4 ໂມງ ແຕ່ວ່າອ້າຍເພິ່ນນັດປະມານ 5 ໂມງເຄິ່ງເນາະຈ້າທຸກຄົນ. ລາວເຮົາກໍຫຼາຍ ຄົນທີ່ຈະກັບບ້ານເນາະ ສະນັ້ນເນີ່ຍ ຖ້າດ່ານນີ້ແໜ້ນແນ່ນອນນະຄັບ ໃຫ້ທຸກຄົນໃຈເຢັນໆ ໂລ່ງໆ ພີ່ຄົນສວຍ ກໍທຸກຄົນ ກໍຄືບໍ່ຕ້ອງຫ່ວງຄັບ ກໍຄືວີຊາ ທຳເສັດແນ່ນອນນະຄັບ ແຕ່ອາດຈະລໍນານສັກນິດໜຶ່ງນະຄັບ ກວ່າຮອບອື່ນໆທີ່ຜ່ານມາ ແຕ່ໄມ່ເປັນໄລ ກໍຄືເຮົາທຳເສັດ ເຮົາກໍສະບາຍໃຈນະຄັບ ຈະກັບບ້ານ ຈະເດີນທາງໄປຫຼິ້ນສົງການ ເຮົາກໍສະບາຍໃຈແລ້ວ ໄມ່ຕ້ອງກົວແລ້ວ. ແຕ່ມີໃຄຈະກັບບ້ານເປົ່າ? ມີຄົນກັບບ້ານໄໝ? ມີຄົນກັບບ້ານ ໄມ່ກັບໄປເລີຍເຫຼີ? ໄມ່ກັບ ໄປທຳອະໄລກັນ? ໄມ່ມີໃຄກັບບ້ານເລີຍນະຄັບ. ກໍມີໃຄໄດ້ວີຊາ 2 ປີແລ້ວບ້າງ? ໄດ້ມາກ່ອນທີ່ຈະມາທີ່ນີ້ມີໄໝ? ມີໃຄສະແຕມມາ 2 ປີບ້າງ? ສະແຕມແລ້ວໃຊ່ໄໝ? ເອົາມາເມື່ອວານ. ເຂົາບອກວ່າເປັນໄງ? ໄດ້ 2 ປີແລ້ວ ບອກວ່າໄງຕໍ່? ໂອເຄ ຈົບແລ້ວ. ກໍຄືຢ່າງນີ້ຮະ ຄືວີຊາເຮົາອອກເນາະ ອອກພໍດີ ແລ້ວເຮົາກັບບ້ານ ແລ້ວເຮົາມາປຸບເນີ້ຍ ກໍເຫັນວ່າເຮົາໄດ້ວີຊາແລ້ວ. ໃຄໄດ້ໄປເຖິງ 2 ປີບ້າງ? ມີໄໝ? ໂອ້ ມີ ແຕ່ນັ້ນເຫຼັ້ມໄມ່ເຖິງ 2 ປີເນີ້ຍ ເຮົາຈະໄດ້ວີຊາເທົ່າກັບອາຍຸເຫຼັ້ມນະຮະ ຈະໄມ່ໃຊ່ 2 ປີນະ ຢ່າໄປທ່ອງວ່າ 2 ປີນະ. ກໍຄືພູດງ່າຍໆ ຄືວີຊາເຮົາຈະໝົດເທົ່າອາຍຸເຫຼັ້ມນະ. ຖ້າເກີດເຮົາໄມ່ໄດ້ສົນໃຈ ເຮົານຶກວ່າ 2 ປີ ປ່ອຍໄປ ເຮົາໂດນປັບວັນລະ 500 ບາດ. ສະນັ້ນເນີ້ຍ ໃຄທີ່ວີຊານະຄັບ ໃຄທີ່ເຫຼັ້ມໄມ່ເຖິງ 2 ປີນະຄັບ ວີຊາຈະໄດ້ເທົ່າກັບອາຍຸເຫຼັ້ມນະຄັບ. ຍັງບໍ່ທັນໄດ້ເດີນທາງຢູ່. ແອອັດແລ້ວ ດົມຢາ ຫຼາຍ ຄົນຫຼາຍ ດົມຢາແລ້ວ. ໃນຫ້ອງນີ້ເຕັມເລີຍ ມີແຕ່ຄົນລາວ ມີແຕ່ສາວໆ ເດ້ ເພິ່ນດົມຢາ ຍັດກັນຢູ່ຫຼາຍຄົນແຮງ. ບັນຍາກາດ ຕອນນີ້ກໍປະມານ 6 ໂມງເນາະທຸກຄົນ ທຸກຄົນທີ່ເຂົາເຈົ້ານັດມາເນາະ ທີ່ວ່າຈະເດີນທາງໄປເຮັດວັດນຳກັນເນາະ. ຕອນນີ້ກໍມາຄົບທຸກຄົນແລ້ວ ເພິ່ນກໍກຽມຊິອອກເດີນທາງກັນເນາະ. ມື້ນີ້ກໍເດີນທາງກັນສາມຄັນລົດເລີຍເນາະ ຈາກທີ່ວ່າເດີນທາງໄປໜອງຄາຍ ວຽງຈັນນັ້ນເອງເນາະ. ຂຶ້ນລົດແລ້ວ. ຕອນນີ້ກໍປະມານ 7 ໂມງທຸກຄົນ ຢູ່ກັບພີ່ພອນ ເດີນທາງໄປເຮັດຫຍັງ? ເຮັດວີຊາ ວີຊາ ວີຊາ MOU. ອັນນີ້ໄດ້ຫຍັງກິນ? ກະຫຼີ່ປັອບ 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 ເຂົາຈະຮຽກກະຫຼີ່ປັອບ. ແຕ່ອີກຍາວໄກ ກະຫຼີ່ປັອບຄຳດຽວ ນັ່ງດ້ວຍກັນ ມານຳກັນເນາະ. ກະຫຼີ່ປັອບຄຳດຽວ ແຕ່ ໄດ້ຄົນລະຖົງ ເຮົາຊື້ມາ ເພາະວ່າກ່ອນຊິຮອດໂຄລາດ ພີ່ພອນບອກວ່າຕ້ອງອີກໄກເລີຍ ກໍເລີຍຊື້ຫຍັງມາໄວ້ກິນກ່ອນ. ເພາະວ່າຮອດໂຄລາດກໍຕ້ອງຊິພາກິນເຂົ້າໝົດແລ້ວ ກໍເລີຍໄປຊື້ຂະໜົມມາກິນກ່ອນ ດຽວຫິວເຂົ້າ. ຮອດໃສແລ້ວບໍ່ນີ້ເນາະ? ມັນບໍ່ມີປ້າຍໃຫ້ອ່ານເລີຍ ກໍເລີຍບໍ່ຮູ້. ມືດມາກເລີຍ. ຕອນນີ້ເພິ່ນຈອດໃຫ້ທຸກຄົນເຂົ້າຫ້ອງນ້ຳ ແລ້ວກະຊື້ຫຍັງມາກິນກ່ອນເນາະເຈົ້າ. ດຽວເດີນທາງຕໍ່. ຕອນນີ້ເນາະ ກະເດີນທາງມາຮອດດ່ານໜອງຄາຍແລ້ວທຸກຄົນ ຊຶ່ງລົດບັສເພິ່ນກະຈອດໃຫ້ທຸກຄົນລົງຢູ່ບ່ອນນີ້ເນາະ ເພາະວ່າຕອນນີ້ກໍປະມານຕີ 4 ເຄິ່ງເນາະ ດ່ານເປີດ 6 ໂມງພີ່ນ້ອງ. ຕອນນີ້ກໍມາຮັບເອກະສານເນາະ ຈາກບໍລິສັດທີ່ວ່າເຮົາເຮັດນຳເນາະຈ້າ. ຕອນນີ້ກໍລໍດ່ານເປີດເນາະ ຊ່ວງໄລຍະທີ່ລໍຫັ້ນນະ ເຮົາກໍມາຮັບເອກະສານອີ່ຫຍັງໃຫ້ຮຽບຮ້ອຍ ພໍດ່ານເປີດກໍຈະເດີນທາງເຂົ້າໄປຝັ່ງລາວເລີຍເນາະຈ້າ. ອັນນີ້ມາຮອດໜອງຄາຍແລ້ວ. ໜ້າຊີດໄປແລ້ວ. ຫຼັງຈາກທີ່ລໍຖ້າດ່ານເປີດເນາະ ປະມານຊົ່ວໂມງເຄິ່ງເນາະ ກະຮັບເອກະສານ ແລ້ວກະພາສະປອດເສັດແລ້ວ ກະພາກັນເດີນທາງເຊັກເອົາອອກຈາກປະເທດໄທ ເພື່ອຈະໄປສະແຕັມຝັ່ງລາວເນາະຈ້າທຸກຄົນ ແລ້ວກະຂ້າມມາຝັ່ງໄທອີກເທື່ອໜຶ່ງເນາະ. ມື້ນີ້ຄົນຫຼາຍແຮງທຸກຄົນ ລໍຄິວເນາະ ເພາະວ່າຄິວຍາວເລີຍ ຄົນຫຼາຍເນາະຈ້າ. ຫຼັງຈາກເຊັກເອົາອອກປະເທດໄທເນາະ ແລ້ວກະຂຶ້ນລົດ ແລ້ວກະຂ້າມໂຂງມາຝັ່ງລາວເນາະ ແລ້ວກະຕາມຂັ້ນຕອນເນາະ ໃນການເຮັດວີຊາເນາະ. ຕອນນີ້ກໍຂ້າມມາຝັ່ງລາວແລ້ວທຸກຄົນ ແລ້ວກະຕອນນີ້ເພິ່ນໃຫ້ເວລາທຸກຄົນປະມານ 15 ນາທີ 20 ນາທີເນາະ ເພື່ອຈະໃຫ້ຊື້ຂອງຕ້ອນຂອງຝາກເນາະຈ້າ. ຮອດດ່ານຝັ່ງລາວແລ້ວ. ຕອນນີ້ກໍຫຼັງຈາກຊື້ຂອງແລ້ວເນາະ ເພິ່ນກະແຈກເອກະສານ ແລ້ວກະພາສະປອດໃຫ້ເຮົາເນາະ ແລ້ວກະສະແຕັມອອກຝັ່ງລາວເນາະຈ້າ ເຊັກອິນເຂົ້າປະເທດໄທເນາະ. ເຮົາກະຂຶ້ນລົດຄືເກົ່າເນາະຈ້າ ຂ້າມແມ່ນ້ຳໂຂງເນາະ ຂຶ້ນລົດຂ້າມຝັ່ງເນາະ ລະຫວ່າງໄທລາວເນາະຈ້າທຸກຄົນ. ມື້ນີ້ກໍຈະມີທຸກຄົນທີ່ຂຶ້ນລົດເນາະ ກໍຄືເພື່ອນຮ່ວມເດີນທາງກັບສາວນຸດນັ້ນແຫຼະ ມາພ້ອມກັນເນາະ. ອັນນີ້ຄືລົດລະຫວ່າງປະເທດເນາະ ໄທກັບລາວ. ຕອນນີ້ກໍມານັ່ງຖ້າຕົກລົງເນາະຈ້າທຸກຄົນ. ຄົນທີ່ມາເຮັດບັດ MOU ຄືຄົນລາວໝົດເລີຍທຸກຄົນ ເຕັມເລີຍ. ວອລເປເປີ ไม่รับ ผมรับเป็นฟิล์มอินทีเรียอย่างเดียว 2 ປີຫວາ? ໄດ້ 2 ປີແລ້ວຫວາ? ມາ 2 ປີແລ້ວ. ປີແລກເລີຍນີ້ ປີແລກ ມີຄົນລົງຫຼາຍ ຢູ່ໃກ້ກັນ ຄັບຜົມ ເອົາ ພີ່ກັບໄງ ຜົມກັບພ້ອມກັບເຂົານະຄັບ. ນີ້ຄືບັນຍາກາດພີ່ນ້ອງຊາວລາວເນາະ ທີ່ມາເຮັດບັດ MOU ເນາະ ໃນຄັ້ງນີ້ທີ່ສາວນຸດມາເນາະ ຄືວັນທີ 8 ໃນມື້ນີ້ກໍຄົນຫຼາຍແຮງທຸກຄົນ. ອັນນີ້ຄືຕໍ່ຄິວເຂົ້າໄປອົບຮົມເດີ້ ຢູ່ໃນສູນໜອງຄາຍເນາະຈ້າ. ຫຼັງຈາກຕໍ່ຄິວເອົາບັດຄິວທີ່ຈະເຂົ້າໄປອົບຮົມເສັດແລ້ວເນາະ ສາວນຸດກໍມາແວະກິນເຂົ້າເນາະ ຢູ່ທາງຝັ່ງໄທເນາະ ໜອງຄາຍເດີ້ ກໍຈະມີຮ້ານເຂົ້າປຽກເນາະ ແບບເປັນຮ້ານເຂົ້າປຽກລາວຫັ້ນນະ ເຝີລາວເນາະທຸກຄົນ. ມື້ນີ້ສາວນຸດກໍຂໍເພີ່ມພະລັງກ່ອນ ເພາະວ່າຕັ້ງແຕ່ເຊົ້າເລີຍເນາະ ຕອນນີ້ກໍປະມານ 11 ໂມງແລ້ວ ເພາະວ່າຄົນຫຼາຍເນາະ ເຂົ້າຄິວ. ກິນເຂົ້າປຽກລາວຢູ່ໜອງຄາຍ. ນັ່ງຈ້າ ເຂົ້າປຽກຈ້າ ນັ່ງເລີຍຈ້າ ເຂົ້າປຽກຈ້າ. ເຂົ້າປຽກນັ່ງເລີຍຈ້າ ເຂົ້າປຽກນັ່ງເລີຍຈ້າ. ຕອນນີ້ເນາະ ສາວນຸດກໍເຈາະເລືອດແລ້ວ ແລ້ວກໍເລີຍພາກັນມາຊື້ຂອງຝາກທຸກຄົນ. ອັນນີ້ກໍຈະມີຊີປາເຕ້ເນາະທຸກຄົນ. ອັນນີ້ຢູ່ໜອງຄາຍນະທຸກຄົນ ແຕ່ວ່າຄືກັບຢູ່ວຽງຈັນເລີຍ ເພາະວ່າຂອງຂາຍຄືກັບຢູ່ລາວເລີຍເນາະ. ນ້ຳແຈ່ວເສສວນກໍມີ. ເທົ່າໃດ? ຄົນເຕັມ ຄົນຫຼາຍແຮງພີ່ນ້ອງ. ຄົນທີ່ຢູ່ໃນນີ້ຄືຄົນທີ່ມາຮັບບັດ MOU ທັງໝົດເລີຍເນາະທຸກຄົນ. ແລ້ວຕອນນີ້ກໍລໍອົບຮົມເນາະທຸກຄົນ. ສາວນຸດກໍຍັງບໍ່ທັນຮອດຄິວຂອງສາວນຸດເທື່ອເນາະ ກໍຍັງຕ້ອງລໍຖ້າປະມານບ່າຍໂມງ. ຊຶ່ງຕອນນີ້ກໍຫາແຕ່ 11 ໂມງເນາະທຸກຄົນ ເວລາຍັງຍາວຢູ່. ຕອນນີ້ກໍຫຼັງຈາກເຈາະເລືອດເສັດແລ້ວເນາະທຸກຄົນ ແລ້ວກໍກິນເຂົ້າກິນຫຍັງເສັດແລ້ວກໍມາລໍຖ້າເຂົ້າໄປຖ່າຍຮູບເນາະເຈົ້າ ເພາະວ່າຕອນນີ້ກໍເຂົ້າໄປຝຶກອົບຮົມເນາະ ອົບຮົມ 1 ຊົ່ວໂມງເສັດແລ້ວທຸກຄົນ ກໍເລີຍລໍຖ້າຖ່າຍຮູບ ຖ່າຍຮູບຄືຖ່າຍຮູບຕິດບັດ MOU ນັ້ນແຫຼະທຸກຄົນ. ມາຕັ້ງແຕ່ ມາຮອດດ່ານຕັ້ງແຕ່ຕີ 4 ເຄິ່ງ ຕອນນີ້ປະມານກີ່ໂມງ? 5 ໂມງ 5 ໂມງແລ້ວ ຍັງບໍ່ທັນໄດ້ບັດ. 5 ໂມງ 10 ນາທີ 5 ໂມງ 10 ນາທີຈ້າ. ກີ່ຊົ່ວໂມງແລ້ວຈ້າ? ຍັງບໍ່ໄດ້ເລີຍ. ມາຊື້ນ້ຳກິນ. ของหนูใช่ไหมคะ? 25 บาท. ໄດ້ບັດກັນແລ້ວບໍ່? ໂອ້ຍ ໜາວກໍຫຼອນ ໄດ້ແລ້ວ ໄດ້ແລ້ວ ຫຼັງຈາກທີ່ລໍຄອຍມັນ ລໍຄອຍຢູ່ເບິດມື້ ມາຮອດຕັ້ງແຕ່ຕີ 4 ຕິ ຕອນນີ້ຈັກໂມງແລ້ວ? 6 ໂມງ 6 ໂມງແລງ. ຫຼັງຈາກທີ່ວ່າເດີນທາງໝົດມື້ໝົດຄືນເນາະຈ້າພີ່ນ້ອງ ຕອນນີ້ກໍປະມານ 6 ໂມງແລ້ວເນາະ 6 ໂມງ 40 ເນາະ ເຖິງຈະແລ້ວ ແລ້ວກະສາວນຸດກໍເລີຍເດີນທາງຕັ້ງແຕ່ໜອງຄາຍເນາະ ກໍເລີຍມາລົງອຸດອນ ເພາະວ່າຈະໄດ້ນອນພັກກ່ອນເນາະ ເພາະວ່າຈະໄດ້ເດີນທາງໄປກຸງເທບຕໍ່ ເພື່ອທີ່ຈະໄປເຮັດງານນັ້ນເອງ. ສຳລັບມື້ນີ້ເນາະ ສາວນຸດກໍຂໍຈົບຄລິບເອົາໄວ້ພຽງເທົ່ານີ້ກ່ອນເນາະຈ້າ. ສະບາຍດີ.